ສະຫວັດດີຄັບທຸກຄົນ ສະຫວັດດີຄັບທ່ານຜູ້ຊົມ. ເອົາ ວັນນີ້ເຮົາຈະມາດູໄຮ່ກັນນະຄັບ. ຜູ້ໃດເຂົ້າມາກໍຢ່າລືມກົດຕິດຕາມໃຫ້ຜົມດ້ວຍນະຄັບ. ອັນນີ້ກໍຈະເປັນໄຮ່ເຂົ້ານະ ຢູ່ບ້ານກໍທຳໄຮ່ເຂົ້າເນາະ ກໍປະມານນີ້ແຫຼະ ຂຶ້ນປະມານນີ້. ຖືວ່າເບ້ຍໝາກແຕງກໍມີ ແຕ່ວ່າມັນຍັງນ້ອຍ ໄມ່ຂຶ້ນເທົ່າໃດ ພໍເປັນ ສວຍງາມໃສ. ກໍຢູ່ແບບອັນປະຊາຊົນລາວເນາະ ກໍຖືວ່າຢູ່ແບບແຄມບ້ານນະ ທຳໄຮ່ໃສ່ອັນ ຢູ່ແຄມທາງແຄມບ້ານນະ. ນີ້ກໍຈະເປັນປ່ານະ ອຸດົມສົມບູນ. ໂອ້ຍ ທິວທັດທຳມະຊາດເດີ. ນີ້ກໍຈະເປັນເຮືອນຂອງປະຊາຊົນ ເຂດເມືອງວຽງໄຊ ແຂວງຫົວພັນ. ຜູ້ໃດເຂົ້າມາຢູ່ ກໍຢ່າລືມກົດຕິດຕາມຊ່ອງຢູທູບ ຄອມເມັນເລ່ນໄດ້ນະຄັບທຸກຄົນ. ປັດຈຸບັນນີ້ແຫຼະ ມາຝາກທຸກຄົນ ໃຫ້ທຸກຄົນດູ. ນີ້ກໍເບ້ຍໝາກແຕງ ປູກໃສ່ໄຮ່. ໂອ້ຍ ເບ້ຍໝາກແຕງເຍອະເລີຍ ເພິ່ນປູກໃສ່ບ່ອນນີ້. ບາງເບ້ຍກໍຕາຍ ແຕ່ວ່າຝົນຕົກໃສ່ມື້ວານນີ້ ເຮັດໃຫ້ຕົ້ນເຂົ້າກຳລັງດີຂຶ້ນເລີຍເນາະ. ຈອມປູກຈອມເລີຍ. ນີ້ກໍຈະເປັນປ່າເດີ ທ້ອງຟ້າ. ໂອ້ ເບ້ຍນີ້ມັນໄມ້ທັບ. ມາເບິ່ງທີ່ບໍ່ຍັງ ບໍ່ທັນຍັງເລີຍເສຍຫຍ້າ ມາດູທາງນີ້ນະ. ອັນນີ້ກໍຈະໄມ່ດີເທົ່າໃດນະ ມັນເປັນແບບ ມື້ຫາກໍນ້ຳນະ ຍັງໄມ່ຂຶ້ນເທົ່າໃດ. ໄຮ່ຫຍ້າ ນີ້ເດ້ ຍັງບໍ່ທັນໄດ້ທຳຫຍ້າ ເສຍຫຍ້າເດ້ ກໍຮົກພໍສົມຄວນເນາະ. ສຽງຮ້ອງຈັກຈັ່ນຈັກຈິງເດ້ ເປັນວິວຢູ່ເທິງບ້ານເດ້ ໄຮ່ນະ ສຽງໂຕຈັກຈັ່ນຮ້ອງ ແລະ ອາຫ້ວຍເດ້ເນາະ ກໍຈະປະມານນີ້. ນີ້ກໍຄືທີ່ມັນຍັງໄດ້ທັນໄດ້ເສຍຫຍ້າເດີ ກໍຈະຮົກປະມານນີ້ແຫຼະທຸກຄົນ. ໂອ້ ຫຍ້າຫຼາຍບັກຄັກເລີຍ ເຮັດປ່າອ່ອນກໍແບບນີ້ແຫຼະ. ນີ້ກໍຍັງຫຼາຍເຕີບຢູ່ ຍັງທັນໄດ້ເສຍຫຍ້າ. ເອົາ ຄລິບນີ້ກໍຂອບໃຈເດີ ໄປກ່ອນ ບາຍບາຍ.